लोकर पुओटा डाक्तर होइतब से लोकर माँ जाइकी मेडिकल रे ठिया की पारासिटामोल बटिका मागिबो तो डाक्तर आउ मागिबो किन जो लोकर पुओ सरपंच होइतब ता माँ जाइकी पंचायत ऑफिस रे लाइन रे ठिया की भत्ता मागिबो आ से तो आनी के आइतब माँ तू तो भत्ता पैसा नहीं सरपंच आउ तू भगवान भलिया पुओ को जन्म दे कह राम तो माटा कहीं विधवा हला तो बापाटा कहीं मरी गल उत्तर दे उत्तर नदेले राजा ही भगवान राम कहले तू तो जन्म देचु गर्भधारिणी माँ तते पछरे कहबिनी आगरे कहि दउ मो बापा काहे की मले सुन टिके माँ ना बंध मुनि सुत करिबारु हत अभिशाप से लोभिले अभिशाप से लोभिले राजा अभिशाप से लोभिले अभिशाप से लोभिले यंत्रणा रे छटपट होई प्राण विसर्जन कले प्राण विसर्जन कले उत्तर देले भगवान राम कहले माँ मु जन्म ही नथिली मो बापा अंधकार रे शिकार करबा को केमती शिकार करबा को बोले केमती कोला सगाढ्य बुद्धिस्तम साप कंठे राघव पांडव्यम सगाढ बुद्धिस्तम साप कंठे विवर्तमानंगत भीरभिकं मत्वा मृग मार्गण लक्ष्य भृत मानग्रजन मान मुखी टकार मो बापा मु जन्म ही नथिली मालो शिकार करने को जाइछन सरजू नदी कूल गोटे ओस्त गछ मूल बसी था खाली बसी ना था बापा मोर बसी हस्तरे धनुतीर लगे की अपेक्षा कर राति भितरे सर संधान सर मारी जहा गोटे मारी भी शिकार करी ठीक इतिकी बेले से सरजू नदी कूल गोटाए आश्रम अंध बाबाजी अंध पत्नी मन रखीता नाटा समस्ते कहती अंध बाबाजी अंध स्त्री ना कौन नाई पुराण मन रखी था अंध बाबाजी ना सुद्रक ता स्त्री ना कल्याणी अंध बाबाजी डाकिला गला रे कल्याणी मते प्रबल तृष्णा भारी शोष होउछि टिके पानी दियो रे सते
ठीक है स्वामी করলিয়ানি বাহারলা हाँ हाँ অন্ডালি অন্ডালি চহলিলা দল ঘটর পাত্র খোঁজি হেলা বিতৃষ্ণা নাহি জলর আশা অন্ডালি অন্ডালি স্ত্রী खोजुची खोजुची ଖୋଜୁଛି हाँ कोठी तळ ପାଣି ଟିକେ ମିଳିବ हाँ ମାଠିଆରେ ପାଣି ନାହିଁ नहीं କହିଲା ସ୍ୱାମୀ हाँ जल नहीं स्वामी ମାଠିଆରେ ପାଣି ନାହିଁ ना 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 ବରଣ୍ଡାରେ ଶୋଇଥିଲା ଦାଣ୍ଡ ପଟେ ଏକମାତ୍ର ପୁଅ हाँ ନା ହଉଛି ସିନ୍ଧୁ हाँ ଯାହାକୁ ଅନ୍ୟ ନାମ କୁହନ୍ତି ଶ୍ରବଣ କୁମାର ଆଉ ସହି ପାରିଲା ना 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 କହିଲା ମୋ ବାପାକୁ ଏତେ ଜୋରେ ଶୋଷ ଲାଗୁଛି ମୋ ବାପା ତୃଷ୍ଣାରେ ରହିବେ हाँ ପାଣି ମାଠିଆଟା ଧରିଛି ସଙ୍ଗତରେ हाँ ସରଜୁ ନଦୀ ଜଳକୁ ଯାଉଛି ପାଣି ଟିକେ ଆଣିବ ତା ବାପା ପାଣି ପିଇବ हाँ दूसरा निवारण करिए ଅନ୍ତରାତ୍ମାରେ हाँ ପାଣି ମାଠିଆ ଧରି ଆନନ୍ଦରେ ଗଦଗଦ ହୋଇ हाँ ଭଗବାନଙ୍କୁ ଡାକି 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 ଯାଉଛି जाऊ ଆଶା ରାମଚରିତ ମାନସ ଶୁଣିବା ଆଶା ରାମଚରିତ ମାନସ ଶୁଣିବା ଶ୍ରୀରାମ ଜୟ ରାମ ସୀତାରାମ ରାଜା ରାମ ଶୁଣିଏ କାଳି ସମାଜିଣିବା ରାମଚରିତ ମାନସ ଶୁଣିବା ରାମଚରିତ ମାନସ ଶୁଣିବା ଶ୍ରୀରାମ ଜୟ ରାମ ସୀତାରାମ ରାଜା ରାମ ଶ୍ରୀରାମ ଜୟ
ଶୁଣିବା ଏ ଜୟ ଜୟ ଜଗନ୍ନାଥ ବ୍ରହ୍ମାଣ୍ଡ ନାୟକ ରାମଚରିତ ମାନସ ଶୁଣିବା ରାମଚରିତ ମାନସ ଶୁଣିବା ଚତୁର୍ଧା ମୂରତି ହରି ହେ ପଙ୍କଜ ମୁଖ ରାମଚରିତ ମାନସ ଶୁଣିବା କାହିଁକି ଆସିଛୁ ମନ କିସ ନେବା ପାଇଁ ରାମଚରିତ ମାନସ ଶୁଣିବା ଆସିଛୁ ଲଙ୍ଗଳା ତୁହି ଯିବୁ ଶୂନ୍ୟ ହୋଇ ରାମଚରିତ ମାନସ ଶୁଣିବା ରାମଚରିତ ମାନସ ଶୁଣିବା ମାଟି ଘଟ ପିଞ୍ଜରୀରେ ସୁବର୍ଣ୍ଣର ଶୁଆ ରାମଚରିତ ମାନସ ଶୁଣିବା ଅଠା ଗାଢି ଲଗାଇଛି ଭାବ ବିନୋଦିଆ ରାମଚରିତ ମାନସ ଶୁଣିବା ଇଏ କହି ମନ ଆରେ ମୋହ ବୋଲ କର ରାମଚରିତ ମାନସ ଶୁଣିବା କଳା ଶ୍ରୀମୁଖ ବାରେ ଦେଖିବା ଚାଲ ରାମଚରିତ ମାନସ ଶୁଣିବା ଖଣ୍ଡି ଯେ ଖଣ୍ଡି ତୋର ପିଞ୍ଜରା ଗାଧି ରାମଚରିତ ମାନସ ଶୁଣିବା ଆଉ ନଥିବେ ଶ୍ୱାନ ଶୃଗାଳ ରାମଚରିତ ମାନସ ଶୁଣିବା କଲେଣି ତୋ ସଙ୍ଗରୁ ଯେତେ ଗଜନ ରାମଚରିତ ମାନସ ଶୁଣିବା କଣ୍ଠିରେ ବାନ୍ଧି ନେଲେ କେତେ ଧନ ରାମଚରିତ ମାନସ ଶୁଣିବା ରାମଚରିତ ମାନସ ଶୁଣିବା ଘର ଘରଣୀ ଘର ଓଳାଉଥିବ ରାମଚରିତ ମାନସ ଶୁଣିବା ଘଟ ଛୁଟିଲେ ରେ ବାବୁ କେହି ରାମଚରିତ ମାନସ ଶୁଣିବା ଚିତ୍ର ପ୍ରତିମା ପ୍ରାୟ ଦିଶୁ ସୁନ୍ଦର ରାମଚରିତ ମାନସ ଶୁଣିବା ଭିତର ଦେଖେ କିନାର ଖାର ରାମଚରିତ ମାନସ ଶୁଣିବା ଶୁଣିବେ ନାହିଁ ତୋତେ ବୋଲିଲେ ମରା ରାମଚରିତ ମାନସ ଶୁଣିବା ଅଖଣ୍ଡ କାଠ ହେବ ତୋ ପାଇଁ